ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕSan Jose، California. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܝܘܩܪܐ ܘܝܠܝܡ ܘܪܕܐ، ܫܬܐܣܢܐ ܕܫܘܬܐܣܐ ܕܚܡܘܪܒܝ ܓܘ ܐܬܪܐ. ܗܠܒܬ ܐܗܐ ܫܘܬܐܣܐ ܥܒܝܕܐ ܝܠܗ ܫܘܠܢ̈ܐ ܓܢܒܪ̈ܐ، ܫܘܠܢ̈ܐ ܐܢܫܝ̈ܐ، ܒܠܝܓܐ ܝܢܐ ܠܝܠܐ ܘܝܘܡܐ ܗܝܘܪܐ. ܪܒܐ ܡܢ ܦܠܚ̈ܐ ܐܝܬܠܗܘܢ. ܗܕܝܐ ܒܬ ܒܩܪܚ ܡܢ ܡܝܘܩܪܐ ܘܝܠܝܡ، ܥܒܕܝܬ̈ܐ ܕܝܢܐ ܥܒܕܐ، ܟܡܐ ܗܘܝܐ ܝܢܐ ܡܢܬܝܢ̈ܐ، ܘܥܒܕ̈ܐ ܕܝܢܐ ܡܢܗ ܦܘܠܚܢܐ ܗܠܒܬ ܪܒܐ ܝܢܐ. ܡܝܘܩܪܐ ܘܝܠܝܡ، ܫܠܡܐ ܥܠܘܟ، ܕܐܟܝ ܝܘܬ؟ ܒܫܝܢܐ ܘܫܠܡܐ ܪܒܝ ܕܝܘܝܕ، ܒܣܝܡܐ ܪܒܐ ܘܫܟܝܪܐ ܡܪܝܐ، ܨܦܝܝ ܝܘܚ الحمد لله. ܡܢܬܐ ܡܠܐ. ܪܒܝ، ܗܠܒܬ ܐܗܐ ܫܘܬܐܣܐ ܫܘܬܐܣܐ ܝܠܗ ܩܡ 15، 16 ܫܢ̈ܐ، ܘܗܠ ܐܕܝܐ ܒܠܝܓܐ ܝܬܘܢ ܘܗܝܘܪܐ. ܡܨܬ ܚܕ ܢܘܗܪܐ ܝܗܒܬ ܠܢ ܒܘܬ ܕܐܗܐ ܫܘܬܐܣܐ، ܐܢ ܠܐ ܗܘܝܐ ܙܚܡܬ؟ ܗܠܒܬ، ܫܘܬܐܣܐ ܕܚܡܘܪܒܝ ܙܕܩ̈ܐ ܕܒܪܢܫܐ ܝܠܗ ܫܘܬܐܣܐ ܒܬܪ 2003، ܦܪܝܫܐܝܬ ܒܝܪܚܐ ܕܐܝܠܘܠ 2003. ܒܬܪ ܗܕܟ ܪܘܫܡܐܝܬ ܦܝܫܐ ܝܠܗ ܡܣܘܓܠܐ ܪܘܫܡܐܝܬ ܓܘ ܚܘܟܡܐ، ܝܥܢܝ ܓܘ دوائر ܪܘܫܡܝܐ ܕܒܓܕܕ، 1 ܒܢܝܣܢ 2005. ܡܢ ܕܗܘ ܝܘܡܐ ܘܗܠ ܐܕܝܘܡ ܦܠܝܚܐ ܝܠܗ ܒܣܘܥܪ̈ܢܐ ܐܢܫܝ̈ܐ، ܦܪܝܫܐܝܬ ܚܕܟܡܐ ܐܣܝܪ̈ܐ ܝܢܐ ܐܝ ܐܡܪܚ ܠܗ حقوقي، ܝܥܢܝ ܙܕܩܝ̈ܐ، ܘܚܕܟܡܐ ܝܢܐ aid، إغاثة، ܝܥܢܝ ܗܝܪ̈ܝܬܐ ܐܢܫܝ̈ܐ. ܘܡܢܕܝ ܒܘܫ ܪܫܝܐ ܝܠܗ، ܐܢ ܗܘ ܡܢܕܝ ܙܕܩܝܐ ܕܝܘܚ ܦܠܚܐ، ܝܥܢܝ حقوقي، ܝܠܗ ܡܥܩܒܬܐ ܠܐܢܝ violation، monitoring violation ܕܝܢܐ ܒܪܝܐ ܠܙܕܩ̈ܐ ܕܒܪܢܫܐ ܓܘ ܐܬܪܐ، ܐܢ ܕܝܠܗ kidnapping، اختطاف، ܝܢ ܐܢ ܕܝܠܗ ܩܛܠܐ، ܝܢ ܐܢ ܕܝܠܗ ܣܠܒܬܐ، ܝܢ ܝܠܗ ܫܩܠܬܐ ܕܒܬܘ̈ܬܐ، ܡܘܠܟܢ̈ܐ، ܐܢܝ ܗܡܫܐ ܝܘܚ ܐܚܢܝ ܒܛܥܝܐ ܘܒܟܬܒܐ ܓܘ report ܕܝܢ. ܘܗܪ ܒܗܝ ܥܕܢܐ ܐܢ ܐܝܬ ܓܗ ܚܕܟܡܐ ܩܢܘܢ̈ܐ ܠܐ ܝܢܐ ܡܕܒܘܩܐ، ܠܐ ܝܢܐ ܡܙܒܘܛܐ ܡܢ ܩܢܘܢ̈ܐ ܐܣܝ̈ܐ ܕܐܬܪܐ، constitution، ܝܢ ܠܐ ܝܢܐ ܡܕܒܘܩܐ ܡܢ ܩܢܘܢ̈ܐ ܬܒܝܠܝ̈ܐ ܕܙܕܩ̈ܐ ܕܒܪܢܫܐ، ܐܘܦ ܙܐ ܐܚܢܝ ܥܒܕܚ ܠܗ رصد، ܥܒܕܚ ܠܗ monitoring، ܘܗܪ ܒܗܝ ܥܕܢܐ ܒܟܬܒܚ ܒܝܗ ܩܕ ܦܝܫܝ ܫܘܚܠܦܐ. ܣܗܡܐ ܐܚܪܢܐ ܝܠܗ aid، ܝܠܗ إغاثة، ܗܝܪܬܐ ܐܢܫܝܬܐ. ܐܝܐ ܗܝܪܬܐ ܝܘܚ ܡܫܘܪܝܐ ܡܢ 2007، ܐܝܡܢ ܒܪܐ ܠܗ ܩܛܪܐ ܘܩܛܠܬܐ ܘܓܘ ܡܘܨܠ ܘܓܘ ܒܓܕܕ، ܪܒܐ ܐܢܫ̈ܐ ܦܝܫܠܗ ܥܪܝܩܐ، ܬܘܬܒ̈ܐ، نازحين، IDPs. ܐܢܐ ܡܢ ܕܗܝ ܓܗ ܫܘܪܝܚ، ܙܝܕ ܠܗ ܐܝܐ ܦܘܠܚܢܢ ܗܝܪܝܐ، ܝܥܢܝ ܩܕ ܗܝܪܬܐ ܕܐܢܫ̈ܐ، ܐܝܡܢ داعش ܥܒܝܪܗ ܠܡܘܨܠ ܘܗܪ ܒܗܝ ܥܕܢܐ ܥܒܝܪܗ ܕܫܬܐ ܕܢܝܢܘܐ ܘܫܢܓܪ ܘܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܒܗܝ ܥܕܢܐ ܐܠܦܝ̈ܐ ܕܐܠܦܝ̈ܐ ܕܐܢܫ̈ܐ ܝܗܘܘ ܦܠܝܛܐ ܡܢ ܒܬܘ̈ܬܐ، ܓܘ ܚܕܟܡܐ ܡܢܝܗܝ ܒܚܝܐ ܝܗܘܘ ܓܘ ܐܢܝ ܚܕܟܡܐ ܒܬ̈ܐ ܠܐ ܟܡܝܠܐ، ܚܕܟܡܐ ܓܘ حدائق، ܝܢ ܚܕܟܡܐ ܡܢܝܗܝ ܝܗܘܘ ܓܘ ܐܢܝ صالات ܕقاعات ܕܥܕܬܐ، ܕܘܟܢ̈ܐ ܦܪ̈ܝܫܐ، ܚܕܟܡܐ ܟܣ ܚܙܡܢ̈ܐ. ܗܪ ܒܗܝ ܥܕܢܐ ܝܗܘܐ ܚܡܘܪܒܝ ܡܢ ܐܢ ܛܟܣܝܬ̈ܐ ܩܕܡܝ̈ܐ ܡܢ ܕܐܢ ܐܢܫ̈ܐ، ܐܠܦܝ̈ܐ ܕܐܠܦܝ̈ܐ ܕܝܘܚ ܡܦܘܠܐ ܐܢܝ blanket، ܝܢ ܐܢܝ ܣܬܦܝܬ̈ܐ، ܒܪܫܝܬܐ ܐܡܪܝ ܠܗ، ܝܢ ܓܘܠ̈ܐ، ܝܢ ܕܪ̈ܡܢܢܐ، ܡܝ̈ܐ، ܟܠ ܦܨܠܐ ܕܗܝܪܬܐ ܗܘܝܪܚ ܡܐܟܘܠܬܐ، ܒܐܠܦܝ̈ܐ ܕܐܠܦܝ̈ܐ، ܝܥܢܝ thousand, thousand, thousand dollars ܝܘܚ ܗܘܝܐ، ܡܐܐ ܕܐܠܦ̈ܐ ܕܕܘܠܪ̈ܐ ܦܝܫܚ ܫܩܝܠܐ ܡܢ ܛܟܣܝܬ̈ܐ ܐܢܫܝ̈ܐ، ܗܘܝܪܚ ܠܗ ܩܐ ܐܢܫ̈ܐ ܕܝܢ، ܐܢ ܕܝܢܐ ܐܬܘܪ̈ܝܐ ܟܠܕܝ̈ܐ ܣܘܪ̈ܝܝܐ، ܝܢ ܐܢ ܝܗܘܐ ܐܝܙܝܕܝ̈ܐ، ܝܢ ܐܢ ܝܗܘܐ ܟܟܐܝ، ܝܢ ܐܢ ܐܚܪܢܐ. ܠܐ ܝܘܚ ܥܒܝܕܐ تفاوت ܡܢ ܗܝܟ ܐܢܫܐ، ܐܢܫ̈ܐ ܕܝܗܘܘ ܥܪܝܩܐ ܡܢ ܥܡܪܐ، ܦܚܠܬܐ، ܡܢ ܪܡܕܝ، ܡܢ صلاح الدين، ܡܢ ܬܟܪܝܬ، ܡܢ ܒܝܓܝ، ܐܢܝ ܙܐ ܡܛܝܐ ܝܠܗ ܣܗܡܐ ܡܢ ܗܝܪ̈ܝܬܢ ܩܐ ܕܝܗܝ. ܗܪ ܒܗܝ ܥܕܢܐ ܐܝܡܢ ܦܝܫ ܠܗ ܡܚܘܪܪܐ ܐܢܝ ܫܘܦܢ̈ܐ، ܐܢܫ̈ܐ ܦܝܫ ܠܗ ܒܕܥܪܐ، ܗܪ ܒܗܝ ܥܕܢܐ ܝܘܚ ܗܘܐ ܡܢܝܗܝ ܩܕ ܣܙܓܪܬܐ ܕܐܚܘܠܬܐ ܕܝܗܝ، ܦܪܝܫܐܝܬ ܗܘܝܪܚ ܒܝܕ ܡܐܟܘܠܬܐ ܘܡܗܘܝܪܚ ܒܝܕ ܕܐܢܝ filters، ܚܕܟܡܐ unit ܩܐ ܨܦܝܬܐ ܕܡܝ̈ܐ، ܐܢܝ ܝܗܘܐ ܒܘܫ ܐܢܢܩܝܐ ܣܒܒ ܗܝ ܥܕܢܐ ܕܕܥܪܗܘܢ ܡܝ̈ܐ ܠܐ ܝܗܘܐ ܨܦܝܐ ܒܐܬܝܐ ܡܛܝܐ ܠܪܒܐ ܡܢ ܐܢܝ resources ܕܡܝ̈ܐ ܝܗܘܐ ܦܝܫܐ ܥܒܝܕܐ تدمير ܡܢ داعش، ܝܗܘܐ destroyed ܡܢ داعش. ܫܘܪܐ ܠܢ ܦܠܘܝܐ ܐܢܝ filters ܕܡܝ̈ܐ ܩܕ ܐܢܫ̈ܐ ܡܨܝ ܫܬܝ ܡܝ̈ܐ ܝܢܐ، ܝܥܢܝ ܨܦܝܐ ܬܫܬܝܐ. ܗܪ ܒܗܝ ܥܕܢܐ ܐܝܬ ܗܘܐ ܣܢܝܩܘܬܐ ܠܕܪܡܢܢ̈ܐ، ܐܝܬ ܗܘܐ ܣܢܝܩܘܬܐ rehabilitation، ܐܝܬܠܢ ܦܬܝܚܐ centers rehabilitation، legal assistance، ܝܥܢܝ ܗܝܪ̈ܝܬܐ ܩܢܘܢܝ̈ܐ، ܣܒܒ ܪܒܐ ܚܕܟܡܐ ܡܢܝܗܝ ܬܘܠܩܐ ܝܗܘܐ document ܕܝܗܝ، ܚܕܟܡܐ ܡܢܝܗܝ ܐܝܬ ܗܘܐ ܩܛܪܐ ܕܡܘܠܟܢ̈ܐ ܝܢ ܐܝܬ ܗܘܐ ܐܢܫ̈ܐ ܝܬܝܒ̈ܐ ܓܘ ܒܬܘ̈ܬܐ، ܘܐܝܬܠܢ lawyers ܐܚܢܝ ܦܪܚ ܠܗ ܩܕ ܐܙܠܝ ܥܒܕܝ ܠܗ ܣܒܒ ܐܢܝ ܠܐ ܡܨܝ ܦܪܥܝ ܗܘܘ. ܘܗܪ ܒܗܝ ܥܕܢܐ ܐܝܬܠܢ psychosocial assistance، ܐܝܬܠܢ center ܓܘ ܩܪܩܘܫ، ܐܝܬ ܗܘܐ ܠܢ ܬܪܝ centers ܦܠܚܐ ܗܘܐ ܩܐ ܕܐܗܐ ܡܢܕܝ، ܐܢܝ ܐܢܫ̈ܐ ܕܝܗܘܐ ܡܢ ܙܕܘܥܬܐ ܙܕܝܐ ܝܢ ܐܝܬ ܗܘܐ ܠܗ social problems، ܐܢܝ ܫܢ̈ܐ ܕܝܗܘܐ ܓܘ ܟܡܦ̈ܐ، ܟܠܗ ܒܥܝܐ ܗܘܐ ܠܗ rehabilitation ܩܐ ܡܕܥܪܬܐ ܕܚܕ ܓܚܝܬܐ ܕܚܝܘܬܝܗܝ طبيعي ܩܕ ܥܒܕܝ integration، اندماج ܚܕ ܓܚܝܬܐ ܓܘ ܕܘܟܢ̈ܐ ܕܝܗܝ. ܡܢܕܝ ܪܒܐ ܡܢܕܝܢ̈ܐ ܦܪ̈ܝܫܐ، ܗܪ ܗܕܟ ܥܒܝܕܚ training ܩܐ ܝܠ̈ܐ ܕܝܢ، ܓܘܢܩ̈ܐ ܕܝܢ، ܩܕ ܡܨܝ ܚܙܝ ܠܗ ܫܘܠܢ̈ܐ، ܝܢ ܡܨܝ ܐܢܝ ܚܕܟܡܐ skills، ܚܕܟܡܐ مهارات، ܗܝܘܪܚ ܠܗ ܩܕ ܕܐܟܝ ܡܨܝ ܡܛܝ ܠlabor market، ܡܛܝ ܠܫܘܠܐ، training computers، training ܚܠܩܘܬܐ، ܚܕܟܡܐ ܢܩܒ̈ܐ ܩܐ ܚܝܘܛܐ، ܦܪ̈ܝܫܐ ܦܪ̈ܝܫܐ ܡܢܕܝܢ̈ܐ ܥܒܝܕܚ ܐܢܝ ܫܢ̈ܐ. ܒܣ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܐܘܦ ܙܐ ܝܘܚ ܦܠܝܚܐ ܠܩܢܘܢ̈ܐ، ܩܢܘܢ̈ܐ ܕܝܢܐ ܥܒܕܐ violations ܩܐ non-Muslim minorities، ܦܪܝܫܐܝܬ ܟܪ̈ܣܛܝܢܐ ܕܥܝܪܩ ܝܢ ܐܝܙܝܕܝ̈ܐ، ܝܢ ܐܝܬ ܗܘܐ ܚܕܟܡܐ ܩܢܘܢ̈ܐ ܝܢܐ ܐܣܝܪ̈ܐ بأحوال مدنية ܝܐܡܪܝ ܠܗ، ܝܥܢܝ ܐܚܬܘܢ ܝܐܡܪܘܬܘܢ ܠܗ ܐܘܐ status ܐܘ personal status laws. ܐܢܝ ܝܢܐ ܪܒܐ ܐܝܬ ܓܗ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܠܐ ܝܢܐ، ܝܥܢܝ ܒܩܝܬܐ ܝܢܐ ܒܐܢܝ ܐܘܡܘܬ̈ܐ ܠܐ ܡܫܠܡܢ̈ܐ، ܦܪܝܫܐܝܬ ܐܝܬ ܩܢܘܢܐ ܝܠܗ ܡܫܠܡܬܐ ܕܝܠ̈ܐ ܙܥܘܪ̈ܐ، ܐܝܡܢ ܕܝܠܗ ܝܡܐ ܝܢ ܒܒܐ ܒܗܘܝܐ ܡܫܠܡܢܐ، ܐܚܢܝ ܝܘܚ ܡܢ منظمات ܐܢ ܛܟܣܝܬ̈ܐ ܩܕܡܝ̈ܐ ܕܝܘܚ ܕܪܝܫܐ ܠܗ ܐܗܐ ܡܢܕܝ، ܘܗܠ ܐܕܝܐ ܦܠܚܚ ܐܠܗ ܩܕ ܡܨܚ ܫܚܠܦܚ ܠܗ. ܘܗܘ ܡܢܕܝ ܒܘܫ ܐܢܢܩܝܐ ܐܚܪܢܐ ܦܠܝܚܚ ܐܢܝ، ܗܠ ܐܕܝܐ ܦܠܚܚ ܐܠܗ ܘܐܕܝܐ ܦܦܐ ܒܐܬܐ ܒܝܪܚܐ 3، ܗܘ ܡܢܕܝ ܪܒܐ ܝܘܚ ܕܪܝܫܐ ܒܝܗ ܩܕܡ ܥܕܢܐ، ܝܠܗ ܡܘܠܟܢ̈ܐ ܕܣܘܪ̈ܝܐ ܘܡܬܘ̈ܬܐ ܘܐܢܝ ܕܝܢܐ ܦܝܫܐ ܡܘܬܒܐ ܐܝܕܐ ܐܠܝܗܝ ܘܡܙܒܛܢܐ ܠܐܚܪ̈ܢܐ، ܐܢܝ ܕܝܢܐ ܕܐܝܬ ܠܗ ܚܝܠܐ ܘinfluence ܒܐܣܪ̈ܝܐ ܘܐܣܪ̈ܝܐ ܕܒܬ̈ܐ ܝܢ ܐܪ̈ܥܬܐ ܝܢܐ ܦܝܫܐ ܫܩܝܠܐ، ܦܪܝܫܐܝܬ ܐܢܝ ܐܢܫ̈ܐ ܕܝܢܐ ܐܙܝܠܐ ܠܒܕܪ، ܡܘܠܟܢܝܗܝ ܦܝܫܐ ܝܢܐ ܘܒܝܬܝܒܐ ܝܢܐ ܐܢܫ̈ܐ ܢܘܟܪ̈ܝܐ ܓܘܝܗܝ، ܠܐ ܝܢܐ ܒܡܨܝܐ ܡܙܒܢܝ ܠܗܘܢ ܝܢ ܠܐ ܝܢܐ ܡܨܝܐ ܕܥܒܕܝ benefit، ܝܥܢܝ استفادة ܡܢܗ. ܐܢܝ ܡܢܕܝܢ̈ܐ ܟܪܝܐܝܬ ܝܢܐ ܗܡܙܘܡܐ ܠܗ، ܡܢܕܝܢ̈ܐ ܪܒܐ ܝܢܐ ܐܢ ܥܒܪܚ ܓܘ details، ܝܥܢܝ ܠܐ ܝܠܗ ܡܠܝܢܬܐ ܚܕ لقاء ܘܬܪܝ ܘܬܠܬܐ، ܣܒܒ ܟܠ ܚܕ ܡܢܕܝ ܕܝܢ ܐܡܪܐ ܐܘܐ ܐܝܒܗ ܚܕ قصص، ܝܥܢܝ ܪܒܐ ܐܝܒܗ ܩܨܬܝܬ̈ܐ ܪܒܐ ܩܕ ܗܡܙܡܚ ܠܗ. ܪܒܐ ܨܦܝܝ، ܗܠܒܬ ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܫܘܠܐ ܓܢܒܪܐ ܕܝܬܘܢ ܥܒܕܘ. ܪܒܝ، ܐܢܐ ܚܕ ܓܗܐ ܒܠܟܐ ܚܕ ܫܢܬܐ ܙܘܕܐ ܚܙܐ ܗܘܐ ܠܝ ܩܐܠܘܟ ܐܢܬ ܐܝܬ ܗܘܐ ܠܚܕ ܪܩܝܥܬܐ ܕܥܪܒܝܐ ܒܘܬ ܫܩܠܬܐ ܕܒܬܘ̈ܬܐ ܕܟܪ̈ܣܛܝܢܐ ܐܢܝ ܕܝܢܐ ܦܠܝܛܐ ܡܢ ܐܬܪܐ. ܕܡܓܕ ܚܕ ܫܘܠܐ ܓܢܒܪܐ ܘܗܘܡܙܡ ܠܘܟ ܪܒܐ ܩܐ ܐܗܐ media ܕܝܠܗ ܗܘܝܐ ܬܡܐ. ܐܢܝ ܡܬܘ̈ܬܐ ܒܘܫ ܙܘܕܐ ܐܝܟ ܕܒܝܕܥܝܐ ܝܢ ܗܘܐ ܝܢܐ ܡܘܨܠ ܘܒܓܕܕ. ܗܠܒܬ ܐܢܬ ܗܘܡܙܡ ܠܘܟ ܒܣܘ ܘܥܒܪܘܟ ܓܘ ܕܐܗܐ ܩܨܬ. ܒܘܩܪܝ، ܐܝܬܠܘܟܘܢ ܠܘܝܪ̈ܐ، ܝܥܢܝ محامية، ܩܕ ܐܗܐ ܫܘܠܐ ܥܒܕܝ ܠܗ ܘܥܒܪܝ ܓܘܗ، ܘܟܡܐ ܡܢ ܒܬܘ̈ܬܐ ܡܘܕܥܪܘܟܘܢ؟ ܐܚܢܝ ܐܝܬܠܢ ܠܘܝܪ̈ܐ، ܘܚܕܟܡܐ ܠܘܝܪ̈ܐ ܝܢܐ متطوعين، ܝܥܢܝ ܝܢܐ volunteers، ܩܕ ܦܠܚܐ ܝܢܐ ܒܕܐܗܐ ܩܨܬ. ܗܘ ܡܢܕܝ ܒܘܫ ܙܚܡܬ ܝܠܗ، ܠܐ ܝܠܗ ܩܨܬ، ܝܥܢܝ lawyers ܝܢ judiciary power. ܐܝܐ، ܐܢ judiciary authorities، ܐܢܝ ܒܫܩܠܐ ܝܢܐ ܦܘܣܩܢܐ. ܝܥܢܝ ܒܐܬܝܐ ܝܢܐ، ܐܝ ܐܝܡܢ ܐܙܠܬ ܫܟܬ، ܐܡܪܬ ܐܘܐ ܡܠܟܐ ܕܝܝ ܝܠܗ ܘܠܐ ܫܩܝܠ ܠܗ فلان، ܒܩܛܥܐ ܝܢܐ أنه ܐܘܐ فلان ܓܪܓ ܦܠܛ ܡܢ ܡܠܟܐ ܕܝܘܟ ܕܘܣܬ، ܐܚܢܝ ܡܙܒܘܛܐ ܝܠܗ أنه ܐܘܐ ܡܠܟܐ ܕܝܘܟ ܝܠܗ. ܒܣ ܐܝܢܐ implementation ܕܐܘܐ ܦܘܣܩܢܐ judiciary authority ܠܐ ܝܠܗ ܒܐܬܝܐ ܠܐܝܬܘܬܐ، ܣܒܒ ܠܝܬ ܓܗ ܚܝܠܐ، ܐܝܬ ܓܗ corruption. ܒܐܙܠܐ ܝܢܐ ܒܝܗܒܐ ܒܪܛܝܠܐ ܝܢ ܙܘܙܐ ܝܢ ܐܟܐ، ܒܚܪܬܐ ܠܐ ܝܠܗ ܦܠܛܐ ܗܘ ܚܕ ܕܝܠܗ ܝܬܝܒܐ. ܝܥܢܝ ܐܦܢ ܐܝܬ ܫܩܠܬܐ ܕܦܘܣܩܢܐ، ܝܥܢܝ ܒܐܬܢ ܒܐܡܪܢ ܐܝܐ ܐܘܐ ܡܠܟܐ ܕܝܠܗ ܕܪܒܝ ܕܝܘܝܕ ܝܠܗ، ܐܢܐ ܐܝܟ قاضي، ܘܕܘܣ ܝܠܗ ܘܓܪܓ ܐܘܐ ܕܝܠܗ ܝܬܝܒܐ ܓܘܗ ܓܪܓ ܦܠܛ. ܒܣ ܡܢܝ ܡܦܠܛ ܠܗ؟ ܐܟܐ ܝܠܗ ܩܛܪܐ. ܝܥܢܝ ܡܥܢܝܘ ܩܢܘܢ ܠܝܬܢ. ܩܢܘܢ، ܗܐ، ܐܚܢܝ ܚܕ ܡܢ ܩܛܪܐ ܕܐܕܝܐ عراق ܝܠܗ، ܐܡܪܚ ܠܗ ܒعربي ܕܐܡܪܝ عملية فرض القانون ܠܝܬܢ. ܝܥܢܝ how to implementate or implementation the law ܝܠܗ ܙܒܘܢ. There's lack of implementation the law. ܒܝܕܥܝܐ ܕܐܟܝ، ܐܟܐ ܝܠܗ مشكلة. ܐܝܡܢ ܐܙܠ judge ܒܫܩܠܐ ܝܠܗ، ܐܢܐ ܐܝܐ ܡܬܝ ܘܠܝܬ ܓܗ تجاوز، ܐܠܐ judge ܐܬܝܐ ܝܠܗ ܐܡܪܐ ܝܠܗ ܗܐ ܟܐܢܐ ܘܪܩܐ ܡܙܒܘܛܐ. زين، ܐܘܐ ܕܝܠܗ ܫܩܝܠܗ ܓܪܓ ܦܝܫ ܐܙܠ قوة ܚܕ ܚܝܠܐ ܐܙܠ ܦܠܛ ܠܗ. ܐܘܐ ܐܝܬ ܠܗ ܚܝܠܐ ܒܘܫ ܪܒܐ ܡܢ ܚܘܟܡܐ ܓܘ ܚܕܟܡܐ ܕܘܟܢ̈ܐ. ܕܐܟܝ ܡܨܬ ܡܦܠܛܬ ܠܗ؟ ܐܚܢܝ ܠܝܬܠܢ ܗܘ ܚܝܠܐ. ܐܟܐ ܝܠܗ ܩܛܪܐ. ܝܥܢܝ ܐܚܢܝ ܐܝܬܠܢ ܠܘܝܪ̈ܐ، ܐܝܬܠܢ judges ܐܝܢܐ ܪܒܐ sympathy ܡܢܢ، ܐܝܢܐ ܪܒܐ ܩܘܪܒܐ ܐܠܢ ܒܐܡܪܐ ܝܢܐ ܐܝ ܚܩܘܬܘܟܘܢ ܝܠܗ. ܐܢܐ ܬܝܒܢ ܡܢ، ܐܚܢܝ ܚܡܘܪܒܝ ܡܘܩܪܒܚ cases ܩܐ Judiciary Council ܐܘ High Judiciary Council، مجلس القضاء الأعلى. ܐܘܐ ܝܠܗ the top، ܬܝܒܢ ܡܢ رئيس ܕܝܗ، ܐܡܝܪܗ ܩܐܠܝ ܕܘܣܬ ܘܩܡ ܡܚܙܐ ܠܗ ܟܠ ܐܢܝ، ܚܕ ܐܚܒܪܐ ܓܘܪܬܐ، ܟܠ ܐܢܝ، ܐܚܢܝ ܒܫܩܠܐ ܝܘܚ ܦܘܣܩܢܐ، ܒܣ ܩܛܪܐ ܠܐ ܝܠܗ ܟܣܠܢ، ܩܛܪܐ ܝܠܗ ܓܘ السلطة التنفيذية، ܝܥܢܝ executive power. Executive power ܠܐ ܝܠܗ ܒܥܒܕܐ ܗܘ ܡܢܕܝ. ܐܟܐ ܝܠܗ ܩܛܪܐ ܝܥܢܝ. ܠܐ ܝܠܗ، ممكن ܠܐ ܝܠܗ ܕܐܟܝ ܕܝܘܟܘܢ ܓܘ ܐܡܪܝܟܐ ܐܢ judge ܫܩܠ ܚܕ ܦܘܣܩܢܐ، ܒܬܪ ܗܕܟ ܒܐܙܠ ܚܕ قوة ܩܕ ܥܒܕܐ تنفيذ أمر ܕقاضي. ܐܟܐ ܐܝܬ ܓܗ ܩܛܪܐ. ܪܒܝ، ܐܟܐ ܝܠܗ ܩܛܪܐ ܕܝܢ ܐܚܢܝ. ܒܝܕܥܝܐ ܕܐܟܝ. ܪܒܝ، ܐܝܓܗ ܕܝܠܗ ܗܘܝܐ ܚܕ تجاوز ܝܢ ܚܕ ܓܠܛܐ ܥܒܕܐ ܝܢܐ ܚܕܟܡܐ ܡܢ ܫܘܬܐܣ̈ܐ، ܗܘܝܬ ܚܘܟܡܐ ܝܢ ܠܐ، ܐܚܬܘܢ ܩܐ ܡܢܝ report ܝܗܒܝܬܘܢ؟ ܐܚܢܝ ܐܝ ܡܪܡܚ ܠܗ ܩܠܐ ܕܓܠܛܐ ܐܝܟܐ ܝܠܗ، ܡܪܡܚ ܠܗ ܩܐ ܚܘܟܡܐ. إنه ܐܚܬܘܢ ܩܡܘ ܠܝܬܘܢ ܥܒܕܐ تنفيذ ܐܗܐ ܡܢܕܝ. ܐܝܬ ܓܗ ܓܠܛܐ ܓܘ ܕܐܘܐ ܣܗܡܐ، ܝܢ ܓܘ ܕܐܘܐ ܩܢܘܢܐ، ܝܢ ܓܘ ܕܐܝܐ ܕܘܟܬܐ، ܐܝܬ ܓܗ ܐܝܐ جهة، ܐܘܐ body ܠܐ ܝܠܗ ܦܠܚܐ ܕܘܙ. ܣܒܒ ܓܪܓ ܐܚܢܝ ܝܠܗ ܩܛܪܐ، ܕܐܟܝ ܐܕܝܐ ܡܝܢܘ ܚܕ مثال. ܝܥܢܝ ܟܠ ܐܢܫ̈ܐ ܝܕܥܝ ܕܐ ܓܘ ܕܐܢܝ demonstration، مظاهرات، ܒܘܫ ܪܒܐ ܡܢ 600 ܐܢܫ̈ܐ ܦܝܫܐ ܝܢܐ ܩܛܝܠܐ. ܒܣ ܩܛܘܠܐ ܕܝܗ ܗܠ ܐܕܝܐ ܠܐ ܝܢܐ ܡܘܝܐ للقضاء. ܝܥܢܝ ܠܐ ܝܢܐ ܡܨܝ، ܡܢܝ ܡܝܐ ܝܠܗ ܓܪܓ executive power، executive authority، الحكومة، ܐܝ ܝܠܗ ال executive body، ܐܝ ܝܠܗ الجهة التنفيذية ܩܕ ܡܝܐ ܠܗ ܐܢܝ ܐܢܫ̈ܐ، ܩܕ ܡܝܐ ܠܗ القضاء ܩܕ ܦܝܫܝ ܚܟܝܡܐ. ܐܝܡܢ ܠܐ ܡܝܐ ܠܗ، ܠܐ ܡܨܬ ܐܝ ܕܐܚܢܝ ܡܚܙܝܐ ܝܘܚ ܠܗ ܐܝܟܐ ܝܠܗ خلل، ܡܪܚ ܠܗ ܐܝܟܐ ܝܠܗ، where is the lack، where is the problem. ܐܝܢܐ ܡܢܝ ܐܟܐ ܝܠܗ ܩܛܪܐ، ܐܝܓܗ ܐܚܢܢ ܡܘܚ ܒܥܒܕܐ، ܦܝܫܐ ܝܘܚ مجبور ܩܕ ܐܢܝ ܡܢܕܝܢ̈ܐ ܡܪܡܚ ܠܗ ܩܐ international bodies، ܩܐ أمم متحدة، ܩܐ ܛܟܣܝܬ̈ܐ ܬܒܝܠܝ̈ܐ، ܩܕ ܡܨܝ ܥܒܕܝ pressure، ܩܕ ܡܬܝ ܚܝܠܐ ܩܐ ܚܘܟܡܐ ܗܝ ܕܚܙܚ ܐܚܢܢ ܐܢܝ ܐܢܫ̈ܐ ܝܢܐ ܡܘܪܡ ܠܗ ܩܨܬ ܩܐܠܘܟܘܢ. ܘܩܡܘ ܠܘ ܬܘܒܝܘ ܗܕܐ؟ ܪܒܐ ܨܦܝܝ. ܗܐ، ܪܒܝ ܦܩܕ، ܦܩܕ، ܦܚܠܬܐ. ܝܥܢܝ ܐܚܢܢ ܒܥܝܚ ܐܗܐ ܡܢܕܝ ܠܐ ܡܛܐ ܠܛܟܣܝܬ̈ܐ ܬܒܝܠܝ̈ܐ. ܒܥܝܚ ܡܢ ܐܬܪܢ، ܐܬܪܐ ܐܝܓܗ ܕܐܚܢܢ ܒܐܡܪܚ ܐܝܓܗ ܒܝܬܐ ܝܠܗ ܓܘ ܟܪܕܐ، ܦܝܫܐ ܝܠܗ ܝܬܝܒܐ ܓܘܗ ܫܚܨ، ܗܕܟܐ ܝܠܗ ܩܨܬ ܕܝܗ، ܗܕܟܐ ܝܠܗ ܩܨܬ ܕܝܗ، ܓܪܓ ܐܘܐ ܦܐܫ ܦܠܝܛܐ. ܓܪܓ ܗܪ ܒܗܝ ܥܕܢܐ، ܘܐܝܬ ܓܗ ܦܘܣܩܢܐ ܡܢ، ܝܥܢܝ، قضاء، ܐܝܬ ܓܗ ܦܘܣܩܢܐ ܡܢ judiciary authorities ܩܕ ܦܠܛ. ܩܡܘ ܠܘ ܬܘܚ ܗܫܝ ܥܒܕܐ تنفيذ؟ ܣܒܒ ܗܘ ܐܢܫܐ ܚܝܠܢܐ ܝܠܗ. ܗܠܒܬ، ܣܒܒ ܝܠܗ ܬܒܠ ܦܠܢ ܕܘܟܬܐ ܝܠܗ ܒܘܫ ܚܝܠܢܬܐ ܡܢ ܚܘܟܡܐ، ܝܢ ܝܠܗ ܐܝܬ ܠܗ ܣܗܡܐ ܓܘܪܐ ܓܘ ܦܪܠܡܢ، ܝܢ ܐܝܬ ܠܗ members ܓܘ ܦܪܠܡܢ ܪܒܐ، ܠܐ ܡܨܝ ܥܒܕܝ ܠܗ، ܘܐܝܬ ܠܗ ܚܝܠܐ، ܐܝܬ ܠܗ ܟܟܐ. ܐܝܬ ܠܗ ܟܟܐ ܘܡܨܝ ܦܠܫܝ ܘܚܘܟܡܐ ܠܐ ܡܨܝ ܝܥܒܪ، ܠܐ ܡܨܝ ܝܥܒܪܝ ܚܕ ܓܗܐ ܐܚܪܬܐ ܒܥܒܪܚ ܓܘ civil war، ܚܕ ܓܗܐ ܐܚܪܬܐ ܒܙܕܥܐ ܝܢܐ ܩܕ ܠܐ ܓܪܫ ܠܢ ܐܗܐ ܡܢܕܝ ܠܚܕܟܡܐ ܦܠܫ̈ܐ ܐܚܪ̈ܢܐ، ܝܥܢܝ، ܘممكن ܡܝܬܝ ܚܘܙܕܓܐ ܒܘܫ ܪܒܐ ܡܢ ܩܨܬ ܕܐܘ ܒܝܬܐ. ܪܒܐ ܕܘܙ. ܪܒܝ، ܐܝܓܬܐ ܝܢ ܗܝܪܬܐ ܡܐܝܟܐ ܝܠܗ ܒܐܬܝܐ ܩܐܠܘܟܘܢ؟ ܐܝܬܢ ܐܬܪ̈ܘܬܐ ܗܝܘܪܘܟܘܢ ܝܢܐ؟ ܐܬܪ̈ܘܬܐ ܠܐ، ܐܚܢܝ ܝܢܐ ܗܝܘܪܢ ܛܟܣܝܬ̈ܐ ܐܢܫܝ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܝܥܢܝ ܐܝܬܢ ܚܕܟܡܐ ܡܛܟܣܝܬ̈ܐ ܬܒܝܠܝ̈ܐ ܡܢ ܣܘܝܣܪܐ، ܐܝܬܢ ܡܛܟܣܝܬ̈ܐ ܐܢܫܝ̈ܐ ܦܪܢܣܝ̈ܐ، ܐܝܬܢ ܡܛܟܣܝܬ̈ܐ ܐܡܪܝܟܝ̈ܐ، ܐܝܢܐ ܐܢܝ ܠܐ ܝܢܐ ܚܘܟܡܐ، ܠܐ ܝܢܐ ܚܘܟܡܐ، ܠܐ ܝܢܐ ܕܘܠܬܐ. ܐܝܢܐ ܐܢܝ ܝܢܐ ܗܝܪܢܐ، ܝܥܢܝ ܡܢ، ܐܚܢܢ ܐܝܬܠܢ شريكة، شركاء، partners، ܐܝܬܠܢ partners ܡܢ ܪܒܐ ܕܘܟܢ̈ܐ، ܘܐܢܝ partners ܡܢ ܫܢ̈ܐ ܗܘܠܢ، ܝܥܢܝ ܫܢ̈ܐ ܗܘܠܢ ܦܠܚܐ ܒܚܕܕܐ، ܐܝܢܐ ܗܝܪܢܐ ܐܚܢܝ ܥܒܕܚ proposal، ܡܩܪܒܚ proposal، مثلا ܒܥܒܕܢ proposal ܩܐ، ܒܐܡܪܚ USAID، ܒܐܡܪܢ إنه ܡܕܝܢܬܐ ܕܩܪܩܘܫ ܝܢ ܟܪܡܠܫ ܐܝܬܠܗ مشكلة ܓܘ ܒܪܩܐ ܕشوارع ܕܝܗ، ܘܐܝܬܠܗ ܐܢܫ̈ܐ ܠܐ ܡܨܝ ܦܠܛܝ ܒܠܝܠܐ، ܘܐܝܐ ܥܒܕܐ ܝܠܗ ܠsecurity، ܪܒܐ ܥܒܕܐ ܝܠܗ impact ܠsecurity، ܒܥܒܕܚ proposal، ܡܬܒܚ budget، ܟܡܐ ܝܠܗ ܐܘܐ budget ܕܝܗ، ܘܡܩܪܒܚ ܠܗ ܩܐ ܐܢܝ ܡܛܟܣܝܬ̈ܐ. ܐܝܟ ܩܐ ܛܘܦܣܐ ܐܡܪܘܟ ܐܘܐ ܚܕ ܡܢܕܝ. ܗܝ ܥܕܢܐ ܐܝܓܗ ܕܐܟܝ ܡܬܒ ܠܗ budget، ممكن ܒܐܙܠ ܠܗܘ budget ܚܕ 400 ܝܢ 300 ܐܠܦ̈ܐ ܕܘܠܪ̈ܐ، ܘܗܕܟܐ ܦܐܫ ܥܒܝܕܐ implementation ܒܗܝ ܐܘܪܚܐ، ܘܐܝܬܠܢ ܗܕܟܐ ܟܕܝܪ̈ܐ ܘܡܢܝ ܒܥܒܕ ܠܗ administration. ܗܕܟ ܐܝܢܐ ܐܝܡܢ ܕܝܠܗ ܐܬܝܐ approval، ܐܚܢܝ ܥܒܕܚ ܠܗ implementation. ܒܬܪ ܡܐ ܕܐܟܝ ܐܚܢܝ ܡܩܪܘܒܐ ܐܗܐ ܡܢܕܝ. ܗܪ ܒܗܝ ܥܕܢܐ، ܐܝܬܠܢ، ܐܢ ܐܚܢܝ ܪܒܐ ܐܝܓܗ ܕܝܗܘܐ ܐܢܝ ܐܢܫ̈ܐ ܕܝܢ ܦܝܫܐ ܬܘܬܒ̈ܐ ܘܓܘ ܡܫܛܚ̈ܐ ܦܪ̈ܝܫܐ ܦܪ̈ܝܫܐ ܡܣܟܢ̈ܐ، ܓܘ ܒܬܘܬ̈ܐ ܕܠܐ ܟܡܝܠܐ، ܓܘ حديقة، ܓܘ ܒܪܒܐ ܕܘܟܢ̈ܐ. ܐܚܢܢ ܥܒܕ ܠܢ proposalات، ܝܥܢܝ ܟܬܝܒ ܠܢ إنه ܐܚܢܝ ܣܢܝܩܐ ܝܘܚ ܩܕ ܐܢܝ ܡܩܪܒܚ ܠܗ ܡܐܟܘܠܬܐ. ܝܢ ܐܢ ܠܝܬ ܠܗ بطانيات، blankets، ܠܝܬ ܠܗ ܕܪܡܢܢ̈ܐ، ܐܡܝܪܢ ܟܬܒ ܠܢ ܕܐܟܝ، ܝܥܢܝ ܕܐܟܝ ܒܥܒܕܘ، ܟܡܐ ܝܠܗ، ܟܡܐ ܝܬܘܢ ܣܢܝܩܐ ܘܕܐܟܝ ܒܥܒܕܘ ܠܗ تنفيذ ܐܘܐ مشروع ܘܐܝܟܐ. ܐܚܢܢ ܒܗܝ ܐܘܪܚܐ، ܝܥܢܝ ܡܝܘܝܐ، ܝܥܢܝ باختصار ܘܒܦܫܝܛܘܬܐ ܒܐܙܠܚ ܒܓܒܝܐ ܝܘܚ ܡܢ ܐܢܫ̈ܐ ܩܐ ܐܘܡܬܢ ܘܩܐ ܐܢܫ̈ܐ ܕܝܢ. ܐܗܘܠܬ̈ܐ ܓܘ ܥܝܪܩ ܕܐܟܝ ܝܢܐ؟ ܐܚܘܠܬ، ܝܥܢܝ ܒܠܟܐ ܐܢܝ ܩܡ ܚܕܟܡܐ ܝܘܡܬ̈ܐ ܫܡܥ ܗܘܐ ܠܘܟܘܢ ܗܘܐ ܠܗ ܚܕ ܦܩܥܬܐ، ܚܕ انفجار، ܝܥܢܝ ܓܘ ܒܓܕܕ، ܙܝܠ ܗܘܐ ܠܗ ܒܘܫ ܪܒܐ ܡܢ 32 ܐܢܫ̈ܐ ܘܗܪ 95 ܐܢܫ̈ܐ ܦܝܫ ܠܗ ܩܛܝܠܐ ܓܘ ساحة طيران. ܐܝ ܗܘ ܡܢܕܝ ܗܘܐ ܟܠܝܐ ܐܢܝ تقريبا ܬܠܬ ܫܢ̈ܐ، ܬܪܝ ܫܢ̈ܐ ܘܦܠܓܐ ܬܠܬܐ، ܘܐܢܫ̈ܐ ܚܕ ܓܗܐ ܚܪܬܐ ܕܝܪܐ ܗܘܐ ܠnormality، ܠܚܝܘܬܐ ܥܝܕܝܬܐ. ܒܣ ܒܣܒܒ ܐܗܐ انفجار ܚܕ ܓܗܐ ܚܪܬܐ ܥܒܪܗ ܙܕܘܥܬܐ ܠܐܢܫ̈ܐ، ܠܐ ܫܝܢܐ ܒܐܙܠܐ ܠpublic places، ܝܥܢܝ ܕܘܟܢ̈ܐ عامة، ܫܘܩܢ̈ܐ ܝܢ malls ܒܘܫ ܪܒܐ. ܒܙܕܥܐ ܝܢܐ ܕܗܘܝ ܦܩܥܝܬ̈ܐ ܐܚܪ̈ܢܐ. ܐܝܢܐ ܚܝܘܬܐ ܒܓܘܓܐ ܝܠܗ طبيعي ܓܘ ܒܓܕܕ، ܒܓܕܕ ܝܠܗ ܫܠܝܬܐ، ܝܥܢܝ ܠܝܬ ܚܕ ܡܢܕܝ، ما عدا ܐܢܝ ܕܝܢܐ ܩܘܪܒܐ ܕgreen zone، ܩܘܪܒܐ ܕسفارة، ܘܐܢܐ ܚܕ ܡܢܝܗܝ ܬܡܐ ܩܘܪܒܐ ܝܠܗ ܒܝܬܝ. ܝܥܢܝ ܗܡܫܐ ܒܐܬܝܐ ܝܢܐ قصف، ܒܐܬܝܐ ܝܢܐ قصف ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܥܒܕܝ targeting embassy، ܘܐܡܪܝܟܝ̈ܐ ܐܝܬ ܠܗ ܚܕܟܡܐ ܐܢܝ صواريخ مضادة ܩܕ ܦܩܥܝ ܠܗ ܗܠܐ ܓܘ ܫܡܝܐ، ܓܪܓ ܕܝܢܐ ܒܩܝܠܐ ܠܗ ܒܪܒܘܙܐ ܝܢܐ ܠܒܬ̈ܐ ܐܚܪ̈ܢܐ. ܒܗܘܝܐ ܝܠܗ ܚܕܟܡܐ ܙܕܘܥܬܐ ܝܥܢܝ. ܐܝܢܐ ܕܘܟܢ̈ܐ ܐܚܪ̈ܢܐ ܪܒܐ ܫܠܝܐ ܝܢܐ، ܠܝܬ ܚܕ ܡܢܕܝ ܝܥܢܝ. ܚܝܘܬܐ ܥܝܕܝܬܐ ܝܠܗ ܘܐܢܫ̈ܐ ܒܐܙܠܐ. ܐܕ ܠܝܬ ܠܗ ܚܕ ܡܢܕܝ ܦܘܠܝܛܝܩܝܐ ܝܢ ܝܠܗ ܐܢܫ̈ܐ عادي ܝܥܢܝ normal ܐܙܠ ܦܠܚ ܘܕܐܪ ܠܒܝܬܗ. ܠܐ ܝܠܗ ܥܒܝܪܐ ܠܐ ܓܘ politics ܠܐ ܓܘ ܩܨܬ ܐܚܪܢܐ، ܠܝܬ ܚܕ ܝܥܢܝ ܐܙܠ ܩܝܕ ܒܝܗ. ܪܒܐ ܨܦܝܝ ܪܒܝ، ܩܡܘ ܙܘܕܐ ܡܢ ܬܠܬ ܫܢ̈ܐ ܡܦܩܥܝܬ̈ܐ ܠܐ ܗܘܝ ܠܗ، ܗܕܝܐ ܗܘܝ ܠܗܘܢ؟ ܗܡܢ ܐܢܝ ܟܠܗ ܡܢܕܝܢ̈ܐ ܐܣܝܪ̈ܐ ܝܢܐ ܝܥܢܝ ܒܡܠܘܐܐ ܕܝܘܟܘܢ ܐܚܬܘܢ ܓܘ ܐܡܪܝܟܐ، ܝܥܢܝ ܐܕܝܐ ܝܘܡܐ ܕܒܪܐ ܠܗ ܦܩܥܬܐ، ܗܘ ܝܘܡܐ ܕܫܩܠ ܠܗ ܒܝܕܢ، ܓܘ ܒܝܕܢ، ܫܘܠܛܢܐ، ܗܘܐ ܠܗ ܦܩܥܬܐ، ܐܢܫ̈ܐ ܐܡܝܪܗ ܝܥܢܝ بعد افتتاحية ܕܒܝܕܢ ܐܕܝܘܡ، ܝܥܢܝ ܒܝܕܥܝܐ ܕܐܟܝ عراقيين ܐܒܘ نكتة ܝܢܐ، ܗܡܫܐ ܥܒܕܝ نكات. ܝܥܢܝ ܩܛܪ̈ܐ ܬܒܝܠܝ̈ܐ ܘܐܩܠܝܡܝ̈ܐ ܥܒܕܐ ܝܠܗ reflect، ܥܒܕܐ ܝܠܗ انعكاس ܠܐܬܪܐ، ܝܥܢܝ ܠܐ ܝܠܗ ܐܚܟܝ ܡܠܘܐܐ ܕܥܝܪܩ ܠܐ ܝܠܗ ܐܣܝܪܐ ܐܚܟܝ ܒܥܝܪܩܝ̈ܐ، ܐܝܬ ܐܬܪ̈ܘܬܐ ܫܒܒ̈ܐ ܐܝܬ ܠܗ ܓܪܐ، ܐܬܪ̈ܘܬܐ ܬܒܝܠܝ̈ܐ ܐܝܬ ܠܗ ܓܪܐ، ܝܕܥܬ ܐܬܪܐ ܝܠܗ ܙܢܓܝܢܐ، ܐܬܪܐ ܐܝܒܗ ܢܘܛܐ ܘܐܝܒܗ غاز ܘܐܝܒܗ فوسفات ܘܐܝܒܗ كبريت ܘܐܝܒܗ ܬܪܝ ܢܗܪ̈ܐ، ܐܘ ܕܩܠܬ ܘܦܪܬ، ܝܥܢܝ ܘزراعة ܐܝܒܗ، ܝܥܢܝ ܐܝܬ ܛܡܥܝܘܬܐ ܪܒܐ، طمع ܐܝܬ ܪܒܐ ܠܗܘ ܐܬܪܐ. ܗܪ ܗܕܟ ܠܐ ܝܢܐ ܒܫܒܩܐ ܐܢܫ̈ܐ ܕܝܗ ܕܦܝܫܝ ܫܠܝܐ، ܘܠܐ ܝܢܐ ܒܚܫܒܐ، ܝܥܢܝ، ܒܩܘܪܒܐ ܕܥܕܢܐ ܦܝܫܝ ܫܠܝܐ ܐܝܟ، ܝܥܢܝ، ܕܐܚܢܝ ܐܝܬܠܢ ܚܠܡܬܐ ܕܗܘܐ ܫܠܝܐ. ܐܝܢܐ ܐܝܬܠܢ ܣܒܪܐ ܘܝܘܚ ܦܠܚܐ، ܐܝܢܐ ܠܐ ܒܩܘܪܒܐ ܥܕܢܐ ܒܗܘܐ ܗܘ ܡܢܕܝ ܒܐܬܐ ܠܐܝܬܘܬܐ. ܪܒܝ، ܩܘܪܒܐ ܥܕܢܐ ܐܗܐ ܘܙܝܪܘܬܐ ܫܘܬܐܣ ܠܗ ܩܕ ܗܘܝ ܓܒܝܬ̈ܐ ܓܠܕܘܬܐ. ܗܕܝܐ ܐܝܟ ܒܫܡܥܐ ܚܕܟܡܐ ܕܪܩܘܒܠ ܓܒܝܬ̈ܐ ܝܢܐ، ܘܐܢܝ ܓܒܝܬ̈ܐ ܒܬ ܗܘܝ ܒܝܪܚܐ ܕܐܫܬܐ ܝܢ ܠܐ؟ ܠܐ، ܐܫܬܐ ܠܐ، ܠܐ ܝܘܢ ܒܚܫܒܐ، ܠܐ ܗܘܝܐ انتخابات ܝܪܚܐ ܕܐܫܬܐ. ܣܒܒ ܫܘܬܐܣܐ ܕܝܠܗ ܡܫܬܐܠܢܐ ܠܓܘܒܝ̈ܐ، ܐܡܪܚ ܠܗ مفوضية الانتخابات، Electoral Commission. ܐܝܐ ܐܡܪܐ ܝܠܗ ܐܚܢܝ technically ܠܐ ܡܨܚ ܥܒܕܚ ܠܗ ܒܐܗܐ ܡܬܚܐ ܟܪܝܐ. فنياً ܠܐ ܡܨܚ. ܠܝܬܠܢ ܐܢ ܡܨܝܬܐ ܩܕ ܥܒܕܚ ܠܗ، ܝܥܢܝ، within 6 months، ܝܥܢܝ، ܓܪܓ ܗܘܐ ܠܢ ܚܕ ܥܕܢܐ ܒܘܫ ܪܘܝܚܬܐ، ܩܕ ܗܘܝܐ ممكن ܒܐܙܠܐ ܝܪܚܐ ܕ10، ܝܥܢܝ، ܝܪܚܐ ܕ10، ܘممكن ܐܦ ܝܪܚܐ ܕ10 ܠܐ ܗܘܝܐ. ܣܒܒ ܐܢܝ ܗܕܡ̈ܐ ܕܝܢܐ ܓܘ برلمان، ܠܐ ܒܥܝܬ ܐܝܐ term ܕܝܗܝ، ܐܝܐ دورة ܕܝܗܝ ܡܟܡܠܝ ܠܗ 4 ܫܢ̈ܐ. ܝܥܢܝ ܠܐ ܒܥܝ ناقص ܚܕ ܝܪܚܐ ܡܢܗ. ܒܝܕܥܝܐ ܕܐܟܝ ܐܢܝ عراقيين ܗܡܫܐ ܝܢܐ ܒܓܚܟܐ، ܝܕܥܝ ܡܪܐ ܝܢܐ ܐܢܝ ܠܐ ܒܥܝ ܝܥܢܝ ܓܪܓ ܫܪܝ ܠܗ ܓܢܗ، ܘܐܢܝ ܗܝܟ ܚܕ ܡܢܝܗܝ ܠܐ ܡܨܐ ܫܪܝ ܠܗ ܓܢܗ، ܝܥܢܝ ܡܨܢ ܐܡܪܢ، ܝܥܢܝ ܐܢܫ̈ܐ ܕܥܝܪܩ ܐܕܝܐ ܡܣܚܪܝ ܒܚܕ ܕܝܠܗ member ܓܘ ܦܪܠܡܢ. ܝܥܢܝ ܡܣܚܪܝ إنه ܐܢܝ ܐܢܫ̈ܐ ܚܕܟܡܐ ܐܢܫ̈ܐ ܓܢܒ̈ܐ ܝܢܐ، ܚܕܟܡܐ ܐܢܫ̈ܐ ܒܣ ܒܥܝ ܓܢܝܗܝ، ܠܐ ܝܢܐ ܬܚܡܘܢܐ ܒܗܘܢܝܢܐ ܘܡܨܠܚܬ ܕܐܬܪܐ. ܗܠܒܬ ܠܐ ܝܢܐ، ܐܢܝ ܠܐ ܒܥܝ ܥܒܕܝ ܠܗ، ܫܪܝ ܠܗ ܓܢܝܗܝ ܐܕܝܐ، ܝܥܢܝ ܕܐܟܝ ܐܡܪܝ انتخابات مبكرة، ܓܪܓ ܐܢܝ ܠܐ ܡܟܡܠܐ ܐܢܐ ܕܝܗܝ، ܝܥܢܝ term ܕܝܗܝ 4 ܫܢ̈ܐ ܝܠܗ. ܗܪ ܒܬ ܓܪܫܝ ܒܝܗ، ܟܠ ܥܕܢܐ ܒܓܪܫܝ ܠܗ، ܒܓܪܫܝ ܠܗ، ܗܠ ܐܝܟܐ ܕܡܛܐ ܠ4 ܫܢ̈ܐ ܕܝܗܝ. ܣܒܒ ܝܢܐ ܒܩܢܝܐ، ܟܠ ܝܘܡ ܙܘܕܢܐ، ܟܠ ܝܘܡ ܩܢܝܬܐ ܝܠܗ. ܐܝܢܐ ܐܗܐ ܫܬܐܣܬܐ ܕܘܙܝܪܘܬܐ ܝܗܘܐ ܩܡ، ܠܐ ܩܡ ܐܫܬܐ ܝܪ̈ܚܐ ܒܙܘܕܐ، ܗܘܐ ܠܗ ܩܐ ܒܘܬ ܚܛܪ ܕانتخابات مبكرة، ܝܥܢܝ ܓܒܝܬ̈ܐ ܒܓܠܕܘܬܐ. ܗܕܝܐ ܒܐܗܐ ܐܗܘܠ ܕܝܠܗ ܚܕܟܡܐ ܡܢ مفوضية ܕܝܬ ܡܪܘ ܕانتخابات، ܐܡܝܪܗܘܢ ܐܝܬܠܢ ܥܕܢܐ، ܗܕܝܐ ܚܕܟܡܐ ܡܢܝܗܝ ܐܡܪܐ ܝܢܐ ܠܝܬܠܢ ܥܕܢܐ. ܒܣ ܗܡܐ ܐܢܝ ܐܢܫ̈ܐ ܕܐܬܐ ܠܗܘܢ ܩܛܠܐ 600 ܘܙܘܕܐ ܘܒܐܠܦܝ̈ܐ ܒܪܢܕܪ̈ܐ. ܐܢܝ ܕܐܟܝ ܝܥܢܝ، ܐܢܝ ܗܪ ܗܕܟܐ ܚܫ ܠܗܘܢ ܓܘ ܠܐ، ܠܐ ܝܘܢ ܒܚܫܒܐ ܚܩܘܬܐ، ܝܥܢܝ، ܒܐܙܠܐ، ܣܒܒ ܐܚܢܝ ܗܘܠܢ ܒܬܪܗ، ܐܚܢܝ ܡܛܟܣܝܬ̈ܐ ܐܢܫܝ̈ܐ، ܗܡܫܐ ܡܕܟܘܪܚ ܠܗ ܐܗܐ ܡܢܕܝ. ܝܥܢܝ ܐܢ ܐܙܠܬ ܕܥܒܪܬ ܠreports ܕܝܢ، ܡܢ ܝܘܡܐ ܩܕܡܝܐ ܕܗܘܐ ܠܗ ܐܝܐ ܩܨܬ، ܐܚܢܝ ܒܟܬܒܐ ܝܘܚ ܗܘܐ ܠܗ ܡܢܝܢܐ ܘܟܠ ܝܘܡ ܟܡܐ ܘܟܠ ܝܘܡ ܠܐ، ܗܡܫܐ ܡܦܠܘܛܚ بيانات، ܗܡܙܘܡܚ ܡܢ ܚܘܟܡܐ ܕܐܘܐ ܕكاظمي، إنه ܐܝܬ ܚܘܟܡܐ ܕعادل عبد المهدي ܙܝܠ ܠܗ ܘܐܢܝ ܐܝܬ ܡܘ ܫܘܚܠܦܐ ܡܘܝܐ ܠܘܟ. ܝܥܢܝ ܫܘܚܠܦܐ ܒܩܘܪܐ ܝܢܐ، ܐܢܝ ܕܝܗܘܐ ܒܛܠܒܐ ܐܬܪܐ، ܠܐ ܡܘܬܐ ܠܘܟ ܩܐ ܐܬܪܐ. نريد وطن، ܐܢܝ ܐܢܫ̈ܐ ܕܝܗܘܐ ܡܛܠܘܒܐ، ܐܢܝ ܐܢܫ̈ܐ ܕܝܗܘܐ ܐܢܝ قتل المتظاهرين، ܒܥܝܚ ܠܗ قتلة متظاهرين، ܠܐ ܩܡ ܡܝܬ ܠܗ. ܐܢܝ ܐܢܫ̈ܐ ܕܝܗܘܐ ܛܠܒܐ ܩܕ ܦܝܫܝ مهندسين ܝܢ أطباء ܝܢ ܐܢܝ ܐܚܪ̈ܢܐ lawyers ܒܥܝ تعيين، ܐܢܝ ܕܙܐ ܠܐ ܦܝܫ ܠܗ معينة. ܝܥܢܝ ܡܘ ܫܘܚܠܦܐ ܥܒܕ ܠܘܟ؟ ܗܝܟ ܫܘܚܠܦܐ ܠܐ ܝܠܗ. ܐܚܟܝ ܡܚܝܐ ܝܠܗ ܐܢܝ ܚܡܛܐ مورفين، ܐܚܢܝ ܐܡܪܚ ܠܗ ܓܘ عراق، ܩܐ تخدير. ܩܐ تخدير، ܠܐ تخدير، ܘܒܐܙܠ ܒܚܙܐ ܚܕ ܝܠܬܐ ܙܥܘܪܬܐ ܘܡܛܦܛܦ ܠܚܨܐ، ܙܝܠܐ ܝܠܗ ܟܣ ܚܕܟܡܐ عوائل الشهداء، ܗܘܡܙܡܐ ܝܠܗ ܗܡܙܡܝܬ̈ܐ ܒܣܝܡ̈ܐ ܡܢܗ، ܬܝܒܐ ܝܠܗ ܡܢ ܚܕܟܡܐ ܐܢܝ ܝܠ̈ܐ ܕܝܗܘܐ ܥܒܕܐ تنسيقيات ܓܘ مظاهرات، ܚܕܟܡܐ ܡܢܝܗܝ ܩܡ ܥܒܕ ܠܗ تعيين، ܒܝܕܥܝܐ ܕܐܟܝ، ܦܐ ܩܡ ܥܒܕ ܠܗ تعيين، ܩܡ ܓܪܫ ܠܗ، ܝܥܢܝ ܥܒܕܐ ܝܠܗ احتواء، ܘܩܐ احتواء ܕܐܢܝ مظاهرات ܘܐܘ ܟܪܒܐ، ܩܕ ܚܕܟܐ ܡܨܠܐ ܡܢ ܟܪܒܐ، ܐܝܢܐ ܠܐ ܝܠܗ ܚܙܝܐ ܚܕ حلول، ܝܥܢܝ ܠܐ ܝܠܗ ܚܙܝܐ ܚܕ ܡܢܕܝ، حل ܘܫܪܝܬܐ ܩܐ ܕܐܢܝ ܩܛܪ̈ܐ ܕܝܗܘܐ ܥܒܕܐ ܠܗ مطالبة متظاهرين. ܗܪ ܒܗܝ ܥܕܢܐ، ܝܥܢܝ ܐܢܐ ܐܝܟ محلل ܒܐܡܪܢܘܟ، ܝܥܢܝ ܡܨܢ ܐܡܪܢ إنه ܗܘ ܐܝܬ ܗܘܐ ܠܗ ܐܝܕܐ ܓܘ تحريك ܕمظاهرين. ܐܝܢܐ ܡܢܝ ܩܡ ܡܟܡܐ ܠܗ ܐܢܝ محركات ܕتحريك ܕمتظاهرين؟ ܡܢܝ ܩܡ ܡܟܡܐ ܠܗ؟ ܐܢ ܡܢܕܝܢ̈ܐ ܕܝܗܘܐ ܡܛܠܘܒܐ ܡܢܢ، ܒܝܗ ܗܝܟ ܡܢܕܝ ܠܐ ܝܠܗ ܦܝܫܐ ܥܒܝܕܐ، ܝܥܢܝ ܐܬܝܐ ܠܐܝܬܘܬܐ. ܗܡ ܩܡ ܟܠܐ ܠܗ. ܝܥܢܝ ܐܝܬ ܛܠܒܬ ܒوطن، وطن ܠܐ ܩܡ ܚܨܠܬ ܠܗ. زين، ܐܘܠ ܠܐ ܩܡ ܡܝܬܐ ܠܘܟ وطن. ܩܡܘ ܡܢ عادل عبد المهدي ܛܠܒܬ وطن، ܘܐܘ ܠܐ ܛܠܒܐ ܡܢܗ وطن؟ ܗܐ؟ ܒܛܠܒܬ ܗܘܐ تعيينات ܘܟܠܐ ܠܗ، ܒܛܠܒܬ ܗܘܐ قتلة المتظاهرين ܘܟܠܐ ܠܗ، ܒܛܠܒܬ، ܝܥܢܝ ܚܕ ܡܢܕܝ ܓܪܓ ܡܬܚ علامة استفهام ܓܘܪܬܐ، ܩܡܘ ܟܠܐ ܠܗ؟ من أطفأ المحركات؟ من أوقف المحركات؟ ܡܢܝ ܩܡ ܡܟܡܐ ܠܗ ܐܢܝ machines ܕܝܗܘܐ ܒܓܪܦܐ ܘܒܙܝܦܐ ܘܡܚܪܙܘܦܐ متظاهرين؟ ܡܢܝ ܗܘܐ؟ ܐܡܪܝܟܝܐ؟ ܒܘܩܪܐ. ܣܒܒ ܡܢܝ ܝܠܗ، ܓܪܓ ܚܕ ܡܛܐ ܠܚܕ، ܝܥܢܝ، ܣܒܒ، إنه ܣܒܒ ܐܢ ܡܢܕܝܢ̈ܐ ܕܝܗܘܐ ܒܛܠܒܐ، ܐܢܝ ܝܠ̈ܐ ܐܬܐ ܠܗ ܠܩܛܠܐ ܒܘܬ ܕܝܗ، ܠܐ، ܠܐ ܐܬܐ ܠܗ ܠܐܝܬܘܬܐ ܗܝܟ ܡܢܕܝ. ܘܩܡܘ ܟܠܐ ܠܗ، ܠܐ ܒܝܕܥܝܐ. ܒܣ ܒܘܩܪܐ ܝܠܗ ܝܥܢܝ. ܪܒܐ ܨܦܝܝ، ܪܒܝ، ܗܠܒܬ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܦܠܚܐ ܝܬܘܢ ܠܕܐܢܝ ܡܢܕܝܢ̈ܐ، ܐܝܢܐ ܐܢܐ ܠܐ ܝܘܢ ܒܚܫܒܐ ܠܐ كاظمي ܘܠܐ عبد المهدي ܡܨܝ ܒܕܐܢܝ ܕܐܝܬܢ ܟܟܐ ܓܘ ܐܝܕܬܝܗܝ ܚܝܠܢ̈ܐ ܕܝܢܐ ܓܘ ܐܬܪܐ. ܠܐ، أكيد ܚܙܝ ܐܬܪܐ، ܝܥܢܝ ܐܢ ܐܝܬ ܐܕܝܐ ܦܝܫܬ prime minister ܝܢ ܐܢܐ ܝܢ ܚܕ ܐܚܪܢܐ، ܐܝܬ ܡܨܝܬ، ܐܝܬܠܘܟ أجهزة، ܐܝܬܠܘܟ tools، ܡܨܝ. ܒܣ ܐܕܝܐ ܐܝܬ ܙܕܘܥܬܐ ܕܠܐ ܥܒܪܚ ܓܘ civil war. ܝܥܢܝ ܐܚܪܢܐ ܓܪܓ ܨܦܝ ܠܗ ܪܒܝ، ܓܪܓ ܨܦܝܐ ܝܠܗ، ܠܐ ܗܘܝܐ ܗܕܟܐ. ܨܦܝܐ، ܚܙܝ، ܐܕܝܐ ܨܦܝܐ، ܡܘ ܐܢܐ ܒܓܪܫܝ ܠܘܟ ܠܚܕ ܦܠܫܐ ممكن ܒܐܙܠܝ ܒܐܠܦ̈ܐ، ܒܐܠܦ̈ܐ. ܝܥܢܝ ܐܕܝܐ، ܐܕܝܘܡ كاظمي ܐܢ ܫܩܠ ܦܘܣܩܢܐ ܩܕ ܨܦܝ ܠܗ ܐܝ ܐܢܝ، ܒܚܫܒܐ ܕܡܘ ܒܪܐ ܓܘ ܥܝܪܩ. ܕܡܐ ܗܠ ܟܡ ܡܛܝ ܓܘ ܥܝܪܩ. ܒܥܝܐ ܠܗ ܐܘܪ̈ܚܬܐ ܒܘܫ ܚܟܝܡ̈ܐ، ܒܥܝܐ ܠܗ ܚܟܡܬܐ ܒܘܫ ܪܒܐ. ܣܙܓܘܪܢ ܡܢܘܟ ܪܒܐ ܨܦܝܝ ܕܘܙ ܝܘܬ، ܒܣ ܗܡܐ ܐܗܐ ܐܬܪܐ ܡܣܟܢܐ ܩܡܘ؟ ܢܘܛܐ ܐܝܬܢ، ܙܘܙ̈ܐ ܐܝܬܢ، ܙܪܘܥܬܐ ܐܝܬܢ، ܐܝܢܐ ܫܘܠܢ̈ܐ ܠܝܬܢ، ܐܢܫ̈ܐ ܘܝܢܐ، ܠܐ ܐܚܟܝ ܐܬܪܐ، ܐܬܪܐ ܟܠܗ ܗܘܐ ܠܗ ܦܘܪܦܣܐ، ܡܘܨܠ ܦܪܩܬܐ ܝܠܗ، ܚܪܒܐ ܝܠܗ. ܝܥܢܝ ܐܢܐ ܥܓܘܒܢ ܟܡܐ ܫܢ̈ܐ ܓܪܓ ܗܘܝ ܩܕ ܚܕ ܡܕܝܢܬܐ ܒܢܝܬܘܢ ܝܠܗ، ܝܢ ܐܘܪ̈ܚܬܐ ܡܕܪܣܝܬܘܢ، ܝܢ، ܘܐܕܡܓܕ ܒܚܙܝܐ ܝܘܚ ܐܢܝ ܓܘܪ̈ܢܐ، ܙܘܙ̈ܐ، ܝܥܢܝ ܚܕ ܡܢܕܝ ܐܢܐ ܬܡܠ ܩܪܐ ܠܝ ܚܕ ܡܢܕܝ ܩܕ ܪܫܐ ܕܐܬܪܐ 75,000 ܝܪܚܐ ܫܩܠ. ܘܐܢܫ̈ܐ ܐܚܪ̈ܢܐ ܡܝܬܐ ܒܟܦܢܐ، ܝܥܢܝ ܕܘܙܘܬܐ ܐܝܟܐ ܝܠܗ؟ ܚܙܝ، ܝܥܢܝ ܐܚܢܝ ܝܘܡܝܐ ܚܙܚ ܠܗ ܐܗܐ ܡܢܕܝܢ̈ܐ، ܝܥܢܝ ܐܬܪܐ ܝܠܗ ܛܝܦܐ ܪܫ ܝܡܐ ܕܢܘܛܐ ܘمعادن، ܝܥܢܝ، ܐܝܢܐ ܒܚܙܬ ܗܠ ܐܕܝܐ ܐܝܬܠܢ ܐܢܫ̈ܐ ܒܛܥܝܐ ܠܚܡܐ ܓܘ مزابل، ܝܥܢܝ ܪܚܩܐ ܡܢ ܦܬܘܟܘܢ، ܚܕܟܡܐ ܐܢܫ̈ܐ ܝܢܐ ܣܢܝܩܐ ܠܠܚܡܐ، ܝܠܗ ܣܢܝܩܐ ܪܒܐ، ܝܥܢܝ ܚܕ ܡܢܕܝ ܡܢܚܦܢܐ ܝܠܗ، ܐܢܝ ܐܘܪ̈ܚܬܐ، ܗܠ ܐܕܝܐ ܒܓܘܓܚ ܠܐܢܝ ܐܘܪ̈ܚܬܐ ܕܝܗܘܐ ܥܒܝܕܐ ܒܥܕܢܐ ܕܨܕܡ. ܗܠ ܐܕܝܐ ܬܝܒܐ ܝܢܐ ܓܘ ܩܨܪܐ ܕܝܠܗ ܥܒܝܕܐ ܨܕܡ. ܠܐ ܢܚܦܝ، ܝܥܢܝ ܐܢܐ ܐܚܢܝ ܩܕܡܝܬܐ ܐܢܐ ܗܠ ܩܡ ܬܠܬ ܫܢ̈ܐ ܓܘ مجمع ܕوزراء ܝܘܚ ܗܘܐ ܐܚܢܢ ܬܝܒܐ. ܗܡܢ ܐܢ ܐܡܪܢܘܟ ܚܕ ܡܢܕܝ ܘܫܡܥܝ ܠܗ ܦܪ̈ܓܢܐ. ܐܚܢܝ وزراء ܦܠܛܝ ܗܘܘ ܚܕ ܐܘܪܚܐ ܝܠܗ ܠܝܬ ܒܗ 50، 60 ܡܬܪ̈ܐ ܡܢ ܦܠܛܬܐ ܕܡܢ ܕܗܘ compound، مجمع ܕوزراء. ܟܠܗ ܝܠܗ ܛܣܬ، ܝܠܗ ܚܦܝܪܬܐ. ܡܘܪܚܐ ܡܢܗ ܡܪܐ ܝܠܗ ܕܐܟܝ ܦܝܫܐ، ܕܐܟܝ ܥܒܕܚ ܠܗ ܚܕ ܒܥܒܕ order. ܝܥܢܝ ܩܡ ܚܕ ܫܢܬܐ، ܫܢܬܐ ܘܦܠܓܐ، ܘܟܠ ܐܢܝ وزراء ܦܝܕܝ ܒܐܛܡܒܝܠܐ ܕܝܗܝ ܘܐܬܝ ܓܘ ܕܐܢ ܥܦܪ̈ܐ ܘܐܢܐ، ܠܝܬ ܚܕ ܕܐܡܪ إنه ܐܗܐ ܡܢܕܝ ܝܥܢܝ. ܒܬܪ ܗܕܟ ܐܚܢܝ ܦܠܝܛܚ ܡܢ ܬܡܐ، ܚܙܝܬ ܠܗ، ܝܥܢܝ، ܫܚܬܐ ܘܐܢܐ ܠܐ ܐܡܪܬ ܐܘ مجمع، ܝܥܢܝ compound وزراء ܗܘܐ. ܚܕ ܡܢܕܝ ܡܢܚܦܢܐ ܝܠܗ، ܐܢܐ ܠܐ ܡܨܝ، ܙܚܡܬ ܝܠܗ، ܐܢܐ ܠܐ ܝܢܐ، ܝܥܢܝ ܪܒܐ ܡܢܗ، ܠܐ ܐܡܪܢ ܟܠܗ، ܪܒܐ ܡܢܗ ܐܬܝܐ ܝܢܐ ܒܣ ܐܚܟܝ ܩܕ ܡܠܝ ܓܝܒܢܝܗܝ، ܠܐ ܝܢܐ ܐܬܝܐ ܩܕ ܦܠܚܝ ܩܐ ܐܬܪܐ. ܘܠܝܬ ܠܗ ܓܝܪܐ، ܝܥܢܝ غيرة ܠܐܬܪܐ. ܪܒܐ ܕܘܙ. ܪܒܝ، ܐܝܬܠܘܟܘܢ ܥܣܩܘܝܬ̈ܐ ܡܢ ܚܘܟܡܐ ܝܢ ܡܢ ܕܐܢܐ أحزاب ܚܝܠܢ̈ܐ؟ ܠܐ ܦܘܪܡܝ ܠܝ ܒܘܩܪܘܟ. ܥܣܩܘܝܬ̈ܐ ܐܝܬܠܘܟܘܢ ܕܐܗܐ ܫܘܠܘܟܘܢ ܕܝܬܘܢ ܦܠܚܐ؟ ܗܠ ܐܕܝܐ ܠܐ، ܗܠ ܐܕܝܐ ܠܐ. ܐܝܬ ܥܣܩܘܝܬ̈ܐ، ܐܝܬ ܡܘ، ܝܥܢܝ ܕܐܟܝ ܝܢܐ ܥܣܩܘܝܬ̈ܐ؟ ܝܥܢܝ ܩܕ ܕܐܙܠܬ ܚܕ ܕܘܟܬܐ ممكن ܡܚܙܝ ܠܘܟ ܚܕܟܡܐ، ܝܥܢܝ ܠܐ ܝܗܒܝ ܠܘܟ ܬܘܪܩܠܐ، ܬܘܪܩܠܐ. ܠܐ، facilities ܠܐ ܝܗܒܝ ܠܘܟ، ܠܐ ܡܬܝ ܬܘܪܩܠܐ. ܒܣ ܐܝܬ ܡܢܕܝܢ̈ܐ ܓܪܓ ܐܢܝ ܥܒܕܝ ܠܗ facilities، ܝܥܢܝ ܚܕܟܡܐ تسهيلات ܩܕ ܥܒܕܝ ܠܗ. مثلا ܐܢܐ ܐܕܝܐ ܩܕ ܐܙܠܢ ܚܕܟܡܐ ܕܘܟܢ̈ܐ، ܚܕܟܡܐ ܫܘܦܢ̈ܐ، ممكن ܒܥܝܢܝ information ܡܢ قائم مقام فلان قضاء، ܝܢ ܡܢ ܚܕ مدير ناحية. ܠܐ ܝܗܒܠ ܠܘܟ ܗܝܟ ܡܢܕܝ، ܩܕ ܐܝܬ ܡܨܬ ܕܥܒܕܬ، ܒܪܬ ܐܠܗ information، ܩܕ ܐܝܬ ܥܒܕܬ، ܝܥܢܝ، ܚܙܝ ܐܚܢܢ ܐܝܓܗ ܕܥܒܕܚ proposal، ܚܕ ܡܢܕܝ، مثلا ܐܢܐ ܒܥܝܢ ܥܒܕܢ ܚܕ ܡܢܕܝ ܩܐ ܢܫ̈ܐ ܒܐܡܪܚ، ܐܢܝ ܕܝܢܐ ܐܝܬܠܗ violence، ܝܥܢܝ مثلا ܒܐܡܪܚ ܓܘ ܕܫܬܐ ܕܢܝܢܘܐ. ܒܐܙܠܬ مثلا قائم مقام ܝܢ مدير ناحية، ܒܐܡܪܬ ܠܗ ܡܨܬ ܝܗܒܬ ܠܝ ܚܕܟܡܐ إحصاءات، database، ܟܡܐ ܐܝܬܠܘܟ ܗܕܟܐ ܢܩܒ̈ܐ ܝܢ ܝܢܐ ܦܝܫܐ، ܝܥܢܝ، ܗܘܝܐ violence ܐܠܗ، ܠܐ ܝܗܒܠܘܟ ܗܝܟ data ܘܐܝܬܠܗ. ܝܢ ܡܨܬ ܝܗܒܬ ܠܝ ܚܕܟܡܐ cases ܕܝܢܐ ܓܘ قضاء، ܣܘܪ̈ܝܐ، ܐܢܝ ܝܠ̈ܐ ܣܘܪ̈ܝܐ ܕܝܢܐ ܡܘܫܠܡ̈ܐ. ܗܘܝ ܠܘܟ information. ܓܪܓ ܐܝܬ ܐܙܠܬ ܦܠܛܬ ܠܗ ܡܢ ܓܢܘܟ ܘܒܐܘܪܚܬܐ ܕܓܢܘܟ، ܘܐܢܐ ܐܝܬ ܠܗ معلومات، ܝܥܢܝ. ܗܐ، ܗܠܒܬ، ܗܠܒܬ. ܪܒܐ ܡܢܕܝܢ̈ܐ، ܝܢ ܒܥܝܬ ܫܩܠܬ ܚܕܟܡܐ information، ܐܝܬ ܗܘܐ ܠܝ ܩܡ ܚܕ ܫܢܬܐ ܘܦܠܓܐ ܐܝܬ ܗܘܐ ܠܝ ܚܕ research ܒܥܒܕܢ ܗܘܐ ܠܗ ܐܢܝ Syrian refugees، اللاجئين السوريين، ܝܥܢܝ، ܕܐܟܝ ܝܢܐ ܒܚܝܐ ܘܡܘ ܐܝܬ اهتمام بوضع الصحي ܕܝܗܝ، ܐܝܬ اهتمام بوضع الدراسي ܕܝܗܝ، ܐܝܬ اهتمام باستقبال ܕܝܗܝ، integration. ܠܐ، زحمة ܝܗܒܠ ܠܘܟ ܚܕ ܡܢ ܚܘܟܡܐ. ܗܠ ܐܝܓܗ ܕܐܚܢܢ ܙܝܠܚ ܥܒܝܕܚ مقابلات ܡܢ لاجئين ܒܓܢܝܗܝ ܘܗܪ ܒܗܝ ܥܕܢܐ، ܐܢܝ ܙܐ ܕܐܟܝ، ܝܥܢܝ، ܥܒܝܕܐ ܝܠܗ مقابلات ܟܠܗ ܒܛܫܘܐ. ܝܥܢܝ ܒܛܫܘܐ. ܠܐ، ܝܥܢܝ ܒܛܫܘܐ. ܘܗܪ ܒܗܝ ܥܕܢܐ ܐܝܬ ܗܘܐ منظمات ܐܢܫܝ̈ܐ ܐܚܪ̈ܢܐ international ܥܒܝܕܚ لقاءات ܡܢܝܗܝ ܩܕ ܕܐܟܝ ܝܢܐ ܒܥܒܕܐ deal ܡܢ ܕܐܢܝ لاجئين. ܗܠ ܐܝܓܗ ܕܡܨܐ ܠܢ ܥܒܕ ܠܢ research، ܠܐ ܝܗܒܝ information. ܐܢܝ ܡܢܕܝܢ̈ܐ، ܫܘܬܐܣ̈ܐ ܐܢܫܝ̈ܐ ܓܪܓ ܗܡܫܐ ܝܗܒܝ ܠܗ database ܩܕ ܡܨܝ ܦܠܚܝ. ܐܢܐ ܐܢ ܐܬܢ ܓܘ ܚܕ ܡܕܝܢܬܐ، ܒܠܟܐ ܐܚܬܘܢ ܓܘ ܐܡܪܝܟܐ، ܐܢ ܐܬܢ ܓܘ ܚܕ ܡܬܐ، ܒܥܝܢ ܗܝܪܢ ܚܕܟܡܐ ܐܢܫ̈ܐ فقيرة، غير ܒܐܙܠܢ ܠܚܕ، ممكن البلدية ܒܐܡܪܢ ܐܢܝ ܫܩܠܝ social ܟܡܐ ܝܢܐ، ܒܐܡܪܝ مثلا ܐܝܬ ܓܗ 300 ܐܢܫ̈ܐ ܐܢܝ ܫܩܠܝ social، ܠܝܬ ܠܗ، تحت خط الفقر ܝܢܐ. ܐܢ ܡܨܝܬܘܢ ܗܝܪܘܬܘܢ ܠܐ ܡܗܝܪܘܢ. ܠܐ ܝܗܒܝ ܠܘܟ ܗܝܟ ܡܢܕܝ. ܓܪܓ ܐܙܠܬ ܛܘܝܬ ܐܝܬ ܒܓܢܘܟ. ܘܐܝܬ، ܝܥܢܝ ܐܝܬ خلل ܓܘ، ܝܥܢܝ، ܠܐ ܡܬܝ ܠܘܟ معوق، ܒܣ ܠܐ ܝܗܒܝ facilities، ܠܐ ܝܗܒܝ تسهيلات. ܪܒܐ ܨܦܝܝ. ܪܒܝ، ܒܘܩܪܐ ܐܚܪܝܐ، ܩܡܘ ܫܡܐ ܕܐܗܐ organization ܡܘܬܒ ܠܘܟܘܢ ܚܡܘܪܒܝ؟ ܗܡ ܐܘ ܐܝ قصة ܪܒܐ ܝܪܝܟܬܐ ܝܠܗ. ܐܢܐ ܚܙܝ ܐܘ ܐܝ قصة، ܚܡܘܪܒܝ ܗܡ ܡܓܠܕܐ ܬܘܚܡܢܚ ܗܘܐ ܩܕ ܥܒܕܚ ܠܗ ܫܡܗ ܚܡܘܪܒܝ، ܗܠܐ ܓܘ دمشق، 1995 ܒܥܝܚ ܥܒܕܚ ܗܘܐ ܚܕ organization ܫܡܗ ܚܡܘܪܒܝ، ܝܗܘܐ ܒܣ ܩܐ ܐܬܘܪ̈ܝܐ. ܝܥܢܝ، international. ܣܒܒ ܐܚܢܝ ܝܘܚ ܗܘܐ معارضة، ܒܥܝܚ ܗܘܐ ܕܗܡܙܡܚ ܗܘܐ ܒܪܕܘܦܝܐ ܕܝܠܗ ܗܘܝܐ ܠܥܡܢ ܓܘ داخل ܕܐܬܪܐ، ܓܘ ܓܘܝܐ ܕܐܬܪܐ. ܒܥܝܚ ܗܘܐ ܕܥܒܕܚ ܗܘܐ ܚܕܟܡܐ activist، ܚܕܟܡܐ ܡܢ ܐܡܪܝܟܐ، ܚܕܟܡܐ ܡܢ Europe، ܚܕܟܡܐ ܡܢ ܐܘܣܬܪܠܝܐ، ܐܢܝ ܟܠܗ ܥܒܕܚ ܗܘܐ ܠܗ ܚܕ net، ܚܕ شبكة، ܘܡܬܚ ܗܘܐ ܠܗ ܫܡܗ، ܝܥܢܝ، ܛܟܣܬܐ ܕܚܡܘܪܒܝ، ܝܥܢܝ، دفاع عن ܙܕܩܐ ܕܣܘܪ̈ܝܐ ܓܘ عراق. ܒܬܪ ܗܕܟ، ܠܐ ܐܬܐ ܠܗ ܠܐܝܬܘܬܐ، ܚܕܟܡܐ ܡܚܝܠܐ، ܝܥܢܝ ܥܪܩܠܬܐ، ܠܐ ܒܥܝ ܗܘܐ، ܠܐ ܒܝܕܥܝܐ، ܠܐ ܛܥܢܬܐ ܒܥܝܢܐ، ܠܐ ܛܥܢ، المهم. ܠܐ ܡܨܢ ܡܬܚܪܢ ܫܡܢ̈ܐ، ܥܒܝܕܚ مفاتحة ܕܚܕܟܡܐ ناشطين. طبعا ܐܢܐ ܫܩܝܠܐ ܝܢܐ تعليمات ܡܢ ܚܕܟܡܐ جهات، ܐܡܝܪܐ ܝܢܐ ܩܐܠܝܢ ܠܐ، ܠܐ ܫܒܩܘܬܘܢ ܠܗ ܐܝܐ ܕܒܪܝܐ. المهم ܒܬܪ ܗܘܐ ܠܗ ܫܘܚܠܦܐ ܓܘ ܐܬܪܐ 2003، ܗܪ ܝܠܗ ܦܝܫ ܠܗ ܐܝܐ ܬܚܡܢܬܐ ܟܣܠܢ ܚܡܘܪܒܝ. ܚܡܘܪܒܝ ܩܡ ܡܘܬܒ ܠܢ، ܘܩܡ ܥܒܕܚ ܠܗ، ܝܥܢܝ، ܚܡܘܪܒܝ ܩܡ ܡܝܬܚ ܠܗ ܠܐܝܬܘܬܐ. ܩܡܘ ܡܘܬܒ ܠܢ ܚܡܘܪܒܝ؟ ܝܕܥܬ ܫܡܐ ܕܚܡܘܪܒܝ، ملك حمورابي، ܗܘ ܕܝܠܗ ܡܘܬܒܐ ܩܢܘܢ̈ܐ، ܝܥܢܝ ܝܠܗ ܐܡܪܝ ܠܗ أبو القوانين، the father of the laws، ܓܘ ܕܘܢܝܐ. ܝܠܗ أول مسلة منظمة، ܝܥܢܝ ܚܕ ܡܢܕܝ، ܚܕ شريعة منظمة ܟܬܝܒܬܐ ܓܘ ܕܘܢܝܐ. ܐܝܬ ܗܘܐ ܩܕܡ ܡܢܗ ܕܝܗ، ܗܠܒܬ، ܒܣ ܐܘܢ ܦܝܫܐ ܝܠܗ ܟܬܝܒܐ ܟܠܗ ܥܒܝܕ ܠܗ تنظيم. ܗܝ ܥܕܢܐ ܐܘܢ ܗܘܡܙܡܐ ܝܠܗ ܠܙܕܩ̈ܐ. ܙܕܩ̈ܐ ܐܘ ܕܩܛܠ ܡܘ ܝܠܗ جريمة ܕܝܗ، ܐܘ ܕܩܛܥ ܐܝܠܢܐ ܡܘ ܝܠܗ جريمة ܕܝܗ، ܐܘ، ܝܥܢܝ، ܐܢܝ ܡܢܕܝܢ̈ܐ ܟܠܗ ܡܘܬܒ ܠܗ عقوبات ܘܙܕܩ̈ܐ ܘܟܠ ܡܢܕܝ ܡܘܬܒ ܠܗ ܓܘ ܕܐܝܐ مثل. فإذن ܝܗܘܐ، ܝܥܢܝ، ܡܢ ܕܗܝ ܥܕܢܐ ܗܘܡܙܡܐ ܝܠܗ ܠܙܕܩ̈ܐ، حقوق، ܐܝܬܠܘܟ حق، ܝܥܢܝ، ܓܪܓ ܚܡܬ ܚܕܟܡܐ حقوق، ܝܥܢܝ حتى ܠܐܝܠܢܐ، ܐܝܠܢܐ ܐܘ نبات، ܡܘܬܒ ܠܗ حقوق، ܘܟܠ ܡܢܕܝ ܡܘܬܒ ܠܗ، ܝܥܢܝ، ܐܝܬܠܘܟ حق ܕܩܝܬܬ ܒܐܝܠܢܐ، ܩܕ ܚܡܬ نبات، ܩܐ بيئة ܘما بيئة، ܟܠ ܐܢܐ ܡܢܕܝܢ̈ܐ ܦܝܫܐ ܝܢܐ ܕܪܝܫܐ ܓܘ ܕܐܗܐ مسلة. ܝܗܘܐ ܐܘܢ ܡܘܬܒܐ ܐܣ̈ܐ ܩܢܘܢܝ̈ܐ ܩܕܡܝ̈ܐ، ܘܒܪܢܫܐ ܝܢܐ ܐܣܝܪ̈ܐ ܟܠܗ ܒܩܢܘܢ. ܝܢܐ ܒܩܢܘܢ، ܩܢܘܢ̈ܐ ܬܒܝܠܝ̈ܐ، ܩܢܘܢ̈ܐ ܐܬܪܝ̈ܐ، ܘܗܪ ܒܗܝ ܥܕܢܐ، ܕܐܗܐ ܐܝܬܠܢ ܩܢܘܢ̈ܐ ܦܝܫܐ ܝܢܐ ܐܡܪܝ ܠܗ قوانين المعنية بحقوق الإنسان. ܝܥܢܝ اتفاقيات، اتفاقية دولية حقوق الطفل، ܐܝܬ ܓܗ اتفاقية سيداو ضد التمييز ضد المرأة، اتفاقية منع التمييز، اتفاقيات منع التعذيب، ܟܠ ܐܢܝ اتفاقيات ܬܒܝܠܝ̈ܐ ܝܢܐ، ܟܠ ܐܢܝ ܐܣܝܪ̈ܐ ܒܙܕܩܐ ܕܒܪܢܫܐ. ܗܪ ܒܗܝ ܥܕܢܐ ܐܝܬ ܓܗ اتفاقية تنظيم شؤون اللاجئين، ܐܝܬ ܓܗ اتفاقيات الخاصة بالمعوقين، ܟܠ ܐܢܝ ܝܢܐ، ܐܢܝ ܬܠܬܐ ܪ̈ܘܒܥܐ ܝܢܐ ܫܩܝܠܐ ܗܪ ܡܢ ܕܗܝ مسلة ܕܚܡܘܪܒܝ، ܣܒܒ ܗܘ ܟܠܗ ܕܪܝܫܐ ܝܠܗ ܒܕܐܢܝ ܩܨܬ̈ܐ. ܝܗܘܐ تقريبا ܚܕ ܡܢܕܝ أساس، ܒܬܪ ܗܕܟ ܡܛܘܪܢ ܠܗ ܐܢܫ̈ܐ ܚܕܟܡܐ ܒܩܢܘܢ̈ܐ. عراق ܐܝܬ ܠܗ قوانين ܪܒܐ ܨܦܝܝ، ܒܣ ܕܐܟܝ ܕܐܡܝܪܝ ܩܐ ܕܝܘܟ، ܝܠܗ ܡܠܘܐܐ ܐܣܝܪܐ ܒimplementation، تنفيذ القوانين. ܘܐܝܬ ܚܕܟܡܐ، ܝܥܢܝ، ܩܢܘܢ̈ܐ ܗܠܐ ܒܥܕܢܐ ܦܝܫܐ ܝܢܐ ܥܒܝܕܐ ܒܥܕܢܐ ܕܨܕܡ، ܘܒܥܕܢܐ ܕܨܕܡ ܝܬ ܝܗܘܐ، ܝܥܢܝ، دولة شمولية، ܚܕ ܓܒܐ ܚܟܡ ܗܘܐ ܠܗ، ܚܕ ܦܪܨܘܦܐ، ܟܠ ܡܢܕܝ ܚܕ ܚܕ، ܘܚܕ ܐܠܗܐ ܘܚܕ ܨܕܡ ܘܚܕ ܟܠܗ ܚܕ، ܘܚܕ حزب البعث ܘܚܕ، ܝܥܢܝ، ܩܢܘܢ̈ܐ ܕܝܢ ܦܝܫܐ ܝܢܐ ܗܪ ܒܗܝ ܥܕܢܐ ܒܗܝ أيديولوجية، ܓܪܓ ܦܝܫܝ ܫܘܚܠܦܐ ܪܒܐ ܡܢܝܗܝ. ܪܒܝ، ܗܘܝܬ ܒܣܝܡܐ ܪܒܐ ܪܒܐ، ܫܩܠ ܠܢ ܡܢ ܥܕܢܘܟ ܪܒܐ، ܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ، ܐܝܢܐ ܟܠ ܥܕܢܐ ܕܐܝܬܠܘܟ ܚܕ message ܕܒܥܝܬ ܝܗܒܬ ܠܗ ܩܐ ܐܘܡܬܐ ܝܢ ܩܐ ܐܬܪܐ، ܐܚܢܝ ܗܙܪ ܝܘܚ. ܗܘܝܬ ܒܣܝܡܐ ܪܒܐ. ܗܘܝܬ ܒܣܝܡܐ ܪܒܐ ܪܒܝ ܕܝܘܝܕ، ܘܒܣܝܡܐ ܪܒܐ ܠܬܐ TV ܕܝܘܟܘܢ، ܗܡܫܐ ܝܠܗ ܐܢܫ̈ܐ ܕܝܢ ܒܪܣ ܚܙܘܐ ܕܝܘܟܘܢ ܝܢܐ، ܝܥܢܝ ܝܠܗ متابعة، ܚܙܝ ܠܗ ܐܢܫ̈ܐ ܕܝܢ ܐܟܐ ܓܘ ܐܬܪܐ، ܘܐܝܬ ܠܗ ܫܘܦܐ ܘܐܝܬ ܠܗ ܓܪܐ ܕܝܗ ܓܘ ܐܬܪܐ، ܘܐܢܐ ܒܛܠܒܢ ܩܐܠܘܟܘܢ ܡܢܬܝܬܐ ܗܡܫܐ، ܝܥܢܝ، ܣܒܒ media ܪܒܐ ܝܠܗ ܐܢܢܩܝܬܐ، ܘܦܪܝܫܐܝܬ ܐܝܡܢ ܗܘܝܐ ܐܗܐ media ܡܘܬܒܬܐ ܩܐ ܡܚܙܝܬܐ ܕܫܪܪܐ، ܡܚܙܝܬܐ ܕܚܩܘܝܬ̈ܐ ܩܐ ܐܢܫ̈ܐ، ܘܡܚܙܝܬܐ ܕܐܚܘܠ ܕܐܟܝ ܕܝܠܗ ܓܘ ܐܬܪܐ ܝܢ ܕܝܠܗ ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܚܬܘܢ ܕܝܬܘܢ ܥܒܕܐ ܠܗ covering، ܐܢܢܩܝܬܐ ܝܠܗ ܩܐ ܕܝܢ ܐܚܢܢ ܘܩܐ ܐܢܫ̈ܐ ܕܝܢ ܐܝܟܐ ܕܝܢܐ. ܫܪܪܐ مهم ܝܠܗ ܩܕ ܝܕܥܝ ܠܗ، ܩܕ ܝܕܥܝ ܦܪܝܫܐܝܬ ܡܘܕܝ ܝܠܗ ܒܪܝܐ ܚܕܪ̈ܘܢܐ ܕܝܗ، ܦܝܫܐ ܓܠܝܬܐ ܕܐܟܝ ܕܝܠܗ، ܝܥܢܝ ܠܐ exaggeration، ܠܐ ܝܠܗ ܐܘܦ ܙܐ، ܝܥܢܝ ܚܕ ܡܢܕܝ ܡܒܨܪܬܐ ܝܢ ܡܙܝܕܬܐ ܠܐ ܝܠܗ ܨܦܝܝ، ܝܠܗ، ܝܠܗ متابعة، ܘܗܘܝܬܘܢ ܒܣܝܡ̈ܐ ܪܒܐ ܠܐܗܐ ܫܘܠܐ ܘܛܠܒܚ ܡܢܬܝܬܐ ܩܐ ܕܝܘܟ. ܗܘܝܬ ܒܣܝܡܐ ܪܒܐ، ܘܐܗܐ ܐܝܩܪܐ ܝܠܗ ܩܐܠܢ ܕܗܡܙܡܚ ܡܢܘܟܘܢ ܟܠ ܥܕܢܐ. ܗܘܝܬ ܒܣܝܡܐ. ܦܪܝܫܐܝܬ ܩܐ ܕܝܘܟ ܩܘܒܠܛܝܒܘܬܐ ܘܚܘܪܙܐ ܕܝܘܟ ܪܒܐ ܐܢܐ ܥܓܒ ܠܝ ܘܥܒܕܢ follow up ܝܥܢܝ. ܗܘܝܬ ܒܣܝܡܐ ܪܒܐ ܪܒܝ. ܒܣܝܡܐ. ܦܘܫ ܒܫܝܢܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ ܐܢܝܩܝܬܐ. ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܒܫܒ̈ܬܐ ܐܚܪ̈ܢܐ. ܦܘܫܘܢ ܒܫܠܡܐ.